ಕಾಂಚನಂ ಇತಿ ಕಂಠಾನಾದಂ ಕೃತ್ವಾ ಹಳದಿ ಹೂ ಹಾರ ಹಾಕ್ತಾರೆ ಅಪ್ಪಾಜಿಗೆ. ಪ್ರಣವಸ್ಯ ಬ್ರಹ್ಮ ಋಷಿ ಪರಮಾತ್ಮ ದೇವತಾ ಎಲ್ಲೋ ಕಲರ್. ಪ್ರಣವಸ್ಯ ಪರಬ್ರಹ್ಮ ಋಷಿ ಪರಮಾತ್ಮ ದೇವತಾ ದೇವಿ ಗಾಯತ್ರಿಶ್ಛಂದಃ ಪ್ರಾಣಾಯಾಮೇ ವಿನಿಯೋಗಃ. ಕೂತ್ಕೊಂಬಿಡಿ. ಓಂ ಶುಭಾಭ್ಯಾಂ ಶೋಭನೆ ಮುಹೂರ್ತೆ ಅದ್ಯ ಬ್ರಹ್ಮಣಃ ದ್ವಿತೀಯ ಪರಾರ್ಧೆ ಶ್ವೇತವರಾಹ ಕಲ್ಪೆ. ಎಡಗೈ ಇಟ್ಕೊಂಡು ಬಲಗೈ ಬಲದ ತೊಡೆ ಮೇಲೆ. ಶ್ವೇತವರಾಹ ಕಲ್ಪೆ ವೈವಸ್ವತ ಮನ್ವಂತರೆ ಕಲಿಯುಗೆ ಪ್ರಥಮೆ ಪಾದೆ ಜಂಬೂದ್ವೀಪೆ ನೀನು ಇಟ್ಕೋ ಬಲಗೈನ. ಶುಭಾಭ್ಯಾಂ ಶೋಭನೆ ಮುಹೂರ್ತೇದ್ಯ ಬ್ರಹ್ಮಣಃ. ಎಲ್ಲರೂ ಶುಭಾಭ್ಯಾಂ ಶೋಭನೆ ಮುಹೂರ್ತೇದ್ಯ ಬ್ರಹ್ಮಣಃ ದ್ವಿತೀಯ ಪರಾರ್ಧೆ ಶ್ವೇತವರಾಹ ಕಲ್ಪೆ ವೈವಸ್ವತ ಮನ್ವಂತರೆ ಕಲಿಯುಗೆ ಪ್ರಥಮೆ ಪಾದೆ ಜಂಬೂದ್ವೀಪೆ ಭಾರತವರ್ಷೆ ಭರತಖಂಡೆ ದಂಡಕಾರಣ್ಯೇ ಗೋದಾवर्ಯಾः ದಕ್ಷಿणे तीरे शालीवाहनशके बौद्धावतारे रामक्षेत्रे अस्मिन् वर्तमाने व्यावहारिके चान्द्रमानेन पर्वादिषट् संवत्सराणां मध्ये श्रीमतोषि क्रोधिनाम संवत्सरस्य उत्तरायणे ग्रीष्म ऋतौ ज्येष्ठमासे कृष्णपक्षे सप्तम्याः वासरः वासरस्थो शुक्रभार्गववासरयुक्तायां शुभनक्षत्र शुभयोग शुभकर्ण एवं ಗುಣವಿಶೇಷಣ ವಿಶಿಷ್ಟಾಯಾಂ ಶುಭತಿಥೌ. ಹೇಳು ಮಮ ಎಲ್ರು. ಉಪಾತ್ತ ಸಮಸ್ತ ದುರಿತ ಕ್ಷಯದ್ವಾರ ಶ್ರೀ ಪರಮೇಶ್ವರ ಪ್ರೀತ್ಯರ್ಥಂ ವಿಶೇಷೇಣ ಅಸ್ಮಾಕಂ ಸಹ ಕುಟುಂಬಾನಾಂ ಕ್ಷೇಮಸ್ಥೈರ್ಯ ವೀರ್ಯ ವಿಜಯ ಆಯುರಾರೋಗ್ಯ ಐಶ್ವರ್ಯ ಅಭಿವೃದ್ಧ್ಯರ್ಥಂ ಸಮಸ್ತ ದುರಿತ ಉಪಶಾಂತ್ಯರ್ಥಂ ಸಮಸ್ತ ಮಂಗಳ ವ್ಯಾಪ್ತ್ಯರ್ಥಂ ಧರ್ಮಾರ್ಥ ಕಾಮಮೋಕ್ಷ ಚತುರ್ವಿಧ ಫಲ ಪುರುಷಾರ್ಥ ಸಿದ್ಧ್ಯರ್ಥಂ ವಿಶೇಷೇಣ ಅಪಮೃತ್ಯು ಪೀಡಾ ಪರಿಹಾರಾರ್ಥಂ ವಿಶೇಷೇಣ. ಮನಸ್ಸಿನಲ್ಲಿ ಏನಾದ್ರು ಕೋರಿಕೆ ಇದ್ರೆ ಮನಸ್ಸಿನಲ್ಲೇ ಹೇಳ್ಕೊ. ಮಮ ಮನಸೋಭೀಷ್ಟ ಪ್ರಾರ್ಥನಾ ಸಿದ್ಧ್ಯರ್ಥಂ ದೇವದೇವೋತ್ತಮ ದೇವತಾ ಸಾರ್ವಭೌಮಾಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಋಷಿಗಣ ಪೂಜಿತ ಲಕ್ಷ್ಮೀ ಸಮೇತ ಶ್ರೀ ವೆಂಕಟರಮಣ ಸ್ವಾಮಿ ದೇವತಾ ವಿಶೇಷೇಣ. ಮನದೇವ್ರು ಯಾವುದು? ಕುಲದೇವತಾ ಶ್ರೀ ಅಂಬಾ ಭವಾನಿ ರೂಪೇಣ ಅಂಬಾ ಜಗದಾಂಬಾ ಮಾತಾ ಜಗನ್ಮಾತಾ ಜನನಿ ಜಗಜ್ಜನನಿ ಜಗದ್ರಕ್ಷಿಣಿ ಜಗತ್ಕಾರಿಣಿ ಭವತ್ಕಾರಿಣಿ ಮಹಾಮಾಯಾ ಸ್ವರೂಪಿಣಿ ಪರಬ್ರಹ್ಮಸ್ವರೂಪಿಣಿ ಸಚ್ಚಿದಾನಂದರೂಪಿಣಿ ಶ್ರೀಚಕ್ರವಾಸಿನಿ ಶ್ರೀಲಲಿತಾ ಮಹಾತ್ರಿಪುರ ಸುಂದರಿ ರೂಪೇಣ ಅಂಬಾ ಭವಾನಿ ದೇವತಾಮುದ್ದಿಶ್ಯ ಅಂಬಾ ಭವಾನಿ ದೇವತಾ ಪ್ರೀತ್ಯರ್ಥಂ ಕಲ್ಪೋಕ್ತ ಪ್ರಕಾರೇಣ ಯಾವಚ್ಛಕ್ತಿ ಧ್ಯಾನ ಆವಾಹನಾದಿ ಷೋಡಶೋಪಚಾರ ಪೂಜಾಂಚ ಕರಿಷ್ಯೆ. ಹಾಕ್ಬಿಡಿ. ತದಂಗತ್ವೇನ ಕಳಶಾರ್ಚನಾಂಚ ಕರಿಷ್ಯೆ. ಷೋಡಶೋಪಚಾರ ಪೂಜಾಂಚ ಕರಿಷ್ಯೆ. ತದಂಗತ್ವೇನ ಕಳಶಾರ್ಚನಾಂಚ ಕರಿಷ್ಯೆ. ಕಳಶಂ ಗಂಧಾಕ್ಷತಪತ್ರಪುಷ್ಪೈರಿ ಅಭ್ಯಶ್ಚ. ಕಳಸಸ್ಯ ಮುಖೆ ಒಂದೆರಡು ಹೂ ಕೊಡು ಪುಟ. ಕಳಸಸ್ಯ ಮುಖೆ ವಿಷ್ಣುಃ ಕಂಠೆ ರುದ್ರೇ ಸಮಾಸ್ಮೃತಾಃ ಮೂಲೆ ತತ್ರ ಸ್ಥಿತೋ ಬ್ರಹ್ಮ ಮಧ್ಯ ಪುನಃ ನಕೋ ಮಧ್ಯೆ ಮಾತೃಗಣಾ ಸ್ಮೃತಾಃ ಕುಕ್ಷೌ ತು ಸಕೋ ಕುಕ್ಷೌ ತು ಸಾಗರಾ ಸರ್ವೇ ಸಪ್ತದ್ವೀಪಾ ವಸುಂಧರಾಃ ಋಗ್ವೇದೋತ ಯಜುರ್ವೇದಃ ಸಾಮವೇದೋ ಅಥರ್ವಣಃ ಅಂಗೈಶ್ಚ ಸಹಿತ ಸರ್ವೇ ಕಳಸಾಂಬು ಸಮಾಶ್ರಿತಾಃ ಆಯಾಂತು ದೇವ ಪೂಜಾರ್ಥಂ ದುರಿತಕ್ಷಯಕಾರಕಾಃ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು. ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇ ಅಸ್ಮಿನ್ ಸನ್ನಿಧಿಂ ಕುರು. ಕಳಶದೇವತಾಭ್ಯೋ ನಮಃ. ಅಸ್ಮಿನ್ ಕಳಶೆ ಗಂಗಾದಿ ಸರ್ವತೀರ್ಥಾನಿ ಆವಾಹಯಾಮಿ. ಕಳಶೋದಕೇನ ಪೂಜಾದ್ರವ್ಯಾಣಿ ಸಂಪ್ರೋಕ್ಷ ಪೂಜೋಪಕರಣಾನಿ ಸಂಪ್ರೋಕ್ಷ ಯಾಗಮಂಟಪಾನಿ ಸಂಪ್ರೋಕ್ಷ. देवानञ्च प्रोक्षा, देवानञ्च प्रोक्षा आत्मानं तदादौ निर्विघ्नता ಸಿದ್ಧ್ಯರ್ಥಂ ಮಹಾಗಣಪತಿ ಪ್ರಾರ್ಥನಾಂಚ ಕರಿಷ್ಯೆ. ಮನಸ್ಸಲ್ಲಿ ಮಹಾಗಣಪತಿ ಪ್ರಾರ್ಥನೆ ಮಾಡ್ತಿರೋ. ಓಂ ಸುಮುಖಶ್ಚ ಏಕದಂತಶ್ಚೋ ಕಪಿಲೋ ಗಜಕರ್ಣಿಕಾಃ ಲಂಬೋದರಶ್ಚ ವಿಕಟೋ ವಿಘ್ನರಾಜೋ ಗಣಾಧಿಪಃ ಧೂಮ್ರಕೇತುರ್ಗಣಾಧ್ಯಕ್ಷೋ ಬಾಲಚಂದ್ರೋ ಗಜಾನನಃ ದ್ವಾದಶೈತಾನಿ ನಾಮಾನಿ ಯಃ ಪಠೇತ್ ಶೃಣುಯಾದಪಿ ವಿದ್ಯಾರಂಭೆ ವಿವಾಹೆ ಚ ಪ್ರವೇಶೆ ನಿರ್ಗಮೆ ತಥಾ ಸಂಗ್ರಾಮೆ ಸರ್ವಕಾರ್ಯೇಷು ವಿಘ್ನಸ್ತಸ್ಯ. ಮನೆಯಲ್ಲಿ ಎಲ್ಲ ಕಡೆಗೆ ಪ್ರೋಕ್ಷಣೆ ಮಾಡ್ಕೊಂಡು. ವಿಘ್ನಸ್ತಸ್ಯ ನ ಜಾಯತೆ ಅಭೀಪ್ಸಿತಾರ್ಥಸಿದ್ಧ್ಯರ್ಥಂ ಪೂಜಿತೋ ಯಃ ಸುರೈರಪಿ ಸರ್ವವಿಘ್ನಚಿತೆ ತಸ್ಮೈ ಗಣಾಧಿಪತಯೇ ನಮಃ. ಓಂ ಗಣಾನಾಂ ತ್ವಾ ಗಣಪತಿಗುಂ ಹವಾಮಹೇ ಕವಿಂ ಕವೀನಾಮುಪವಶ್ರಮತ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತ ಆನಃ ಶೃಣ್ವನ್ ನೂತಿಭಿಃ ಸೀದಸಾದನಂ. ಶ್ರೀಮಹಾಗಣಾಧಿಪತಯೇ ನಮಃ. ಓಂ ಭೂಃ ಮಹಾಗಣಪತಿ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಭುವಃ ಮಹಾಗಣಪತಿ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಸುವಃ ಮಹಾಗಣಪತಿ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಭೂರ್ಭುವಃ ಸುವಃ ಮಹಾಗಣಪತಿ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಹೇಳು. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ವಕ್ರ ಇನ್ನೊಂದ್ಸರಿ ಎಲ್ಲ ನನ್ನ ಕೆಲಸ ಕಾರ್ಯಗಳು ಯಾವುದೇ ವಿಘ್ನ ಇಲ್ಲದಂತೆ ನಡೆಸ್ಕೊಡು ಅಂತ ಹೇಳಿ ಕೊಡಿ ಗಣಪತಿಯನ್ನ ಪ್ರಾರ್ಥನೆ ಮಾಡು. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವತ್ರ. ಸರ್ವತ್ರ. ಶ್ರೀಮನ್ ಮಹಾಗಣಪತಿ ದೇವತಾ ಶ್ರೀಮನ್ಮಹಾಗಣಪತಿ ಸುಪ್ರೀತ ಸುಪ್ರೀತ ಸುಪ್ರಸನ್ನ ಸುಪ್ರಸನ್ನ ವರದೋ ಭವತು. ವರದೋ ಭವತು. ಸೂರ್ಯನನ್ನ ಪ್ರಾರ್ಥನೆ ಮಾಡು. ಬಂದ್ರೆ ಜೊತೆ ಹೇಳು. ಓಂ ನಮಃ ಸೂರ್ಯಾಯ ಶಾಂತಾಯ ಸರ್ವರೋಗ ನಿವಾರಿಣೆ ಆಯುರಾರೋಗ್ಯ ಐಶ್ವರ್ಯಂ ದೇಹಿ ಮೇ ದೇವ ಜಗತ್ಪತೆ ಸೂರ್ಯ. ಓಂ ನಮಃ ಸೂರ್ಯಾಯ ಶಾಂತಾಯ ಸರ್ವರೋಗ ನಿವಾರಿಣೆ ಆಯುರಾರೋಗ್ಯ ಐಶ್ವರ್ಯಂ ದೇಹಿ ಮೇ ದೇವ ಜಗತ್ಪತೆ ಸೂರ್ಯ. ಓಂ ನಮಃ ಸೂರ್ಯಾಯ ಶಾಂತಾಯ ಸರ್ವರೋಗ ನಿವಾರಿಣೆ ಆಯುರಾರೋಗ್ಯ ಐಶ್ವರ್ಯಂ ದೇಹಿ ಮೇ ದೇವ ಜಗತ್ಪತೆ ಸೂರ್ಯ. ಲೋಕಾ ಸಮಸ್ತ ಸುಖಿನೋ ಭವಂತು. ಲೋಕಾ ಸಮಸ್ತ ಸುಖಿನೋ ಭವಂತು. ಲೋಕಾ ಸಮಸ್ತ ಸುಖಿನೋ ಭವಂತು. ಸಮಸ್ತ ಸನ್ಮಂಗಳಾನಿ ಭವಂತು. ಓಂ ಶಾಂತಿ ಶಾಂತಿ ಶಾಂತಿ. ಓಂ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಅಥ ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನಿ ಶ್ರೀಮದ್ವೇಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಳಂ. ಓಂ ಮಹಾಲಕ್ಷ್ಮೀ ಚ ವಿದ್ಮಹೇ ವಿಷ್ಣುಪತ್ನೀಶ್ಚ ಧೀಮಹಿ ತನ್ನೋ ಲಕ್ಷ್ಮೀಃ ಪ್ರಚೋದಯಾತು. ಓಂ ಬಿಂದುತ್ರಿಕೋಣ ವಸುಕೋಣ ದಶಾರಯುಗ್ಮಾಂ ಮನ್ವಸ್ತ್ರನಾಗದಳ ಷೋಡಶಪತ್ರಯುಕ್ತಂ ವೃತ್ತತ್ರಯಂಚ ಧರಣಿ ಸದನತ್ರಯಂಚ ಶ್ರೀಚಕ್ರರಾಜ ಉದಿತಃ ಪರದೇವತಾಯ ಶ್ರೀಚಕ್ರರಾಜನಿಲಯ ಶ್ರೀಮತ್ತ್ರಿಪುರಸುಂದರಿ ಶ್ರೀ ಶಿವ ಶಿವಶಕ್ತೈಕ್ಯರೂಪಿಣಿ ಲಲಿತಾಂಬಿಕಾ ಧ್ಯಾಯಾಮಿ ಧ್ಯಾನಂ ಕಲ್ಪಯಾಮಿ. ಆವಾಹಯಾಮಿ. ಹೃದಯರತ್ನ ಸಿಂಹಾಸನಂ ಸಮರ್ಪಯಾಮಿ. ಆವಾಹಿತ ಶ್ರೀಚಕ್ರವಾಸಿನಿ ಲಲಿತಾರು ತ್ರಿಪುರಸುಂದರಿ ರೂಪೇಣ ಅಂಬಾ ಕುಲದೇವತಾ ಅಂಬಾ ಭವಾನಿ ದೇವತಾಭ್ಯೋ ನಮಃ. ಪಾದಾರವಿಂದಯೋಃ ಪಾದ್ಯಂ ಪಾದ್ಯಂ ಸಮರ್ಪಯಾಮಿ. ಹಸ್ತಯೋಃ ಅರ್ಘ್ಯಮರ್ಘ್ಯಂ ಸಮರ್ಪಯಾಮಿ. ಮುಖೇ ಆಚಮನೀಯಮಾಚಮನೀಯಂ ಸಮರ್ಪಯಾಮಿ. ನ ಸ್ನಪಯಾಮಿ. ಆಪೋವಿಷ್ಟಾಮಯೋ ಹಸ್ತಾನವೋಜೆ ದದಾತನ ಮಹೀರ್ಣಾಯ ಚಕ್ಷುಷೇ ಯೋ ವಃ ರಸಃ ತಸ್ಯ ವಾಜಯತೆ ಹನಃ ಉಷತೀರಿವ ಮಾತರಃ ತಸ್ಮಾತರಂಗಮಾಮೋ ವಸ್ಯ ಕ್ಷಯಾಯ ಜಿನ್ವತ आपो जनयताचनः. मलापकर्षणस्नानं समर्पयामि. मलापकर्षणस्नानानन्तरं क्षीरेण स्नपयिष्ये. ॐ ॐ ॐ क्षीरदेवताभ्यो नमः. ध्यान आवाहनादि षोडशोपचार प्रार्थनां समर्पयामि. आप्यायस्व समेत ते विश्वतः सोमवृष्ण्यं भवावाजस्य संगते. क्षीरेण स्नपयामि. ಹೇಳು. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಬಿಂದುತ್ರಿಕೋಣ ವಸುಕೋಣ ದಶಾರಯುಗ್ಮಾಂ ಮನ್ವಸ್ತ್ರನಾಗದಳ ಷೋಡಶಪತ್ರಯುಕ್ತಂ ವೃತ್ತತ್ರಯಂಚ ಧರಣಿ ಸದನತ್ರಯಂಚ ಶ್ರೀಚಕ್ರರಾಜ ಉದಿತಃ ಪರದೇವತಾಯ ಶ್ರೀಚಕ್ರರಾಜನಿಲಯ ಶ್ರೀಮತ್ತ್ರಿಪುರಸುಂದರಿ ಶ್ರೀ ಶಿವ ಶಿವಶಕ್ತೈಕ್ಯರೂಪಿಣಿ ಲಲಿತಾಂಬಿಕಾ. ಓಂ ತಚ್ಚಯೋರಾವೃಣೀಮಹೇ ಗಾತಂ ಯಜ್ಞಾಯ ಗಾತಂ ಯಜ್ಞಪತಯೇ ದೈವೀ ಸ್ವಸ್ತಿರಸ್ತು ನಃ ಸ್ವಸ್ತಿರ್ಮಾನುಷೇಭ್ಯಃ. ಊರ್ಧ್ವಂಜಿಗಾತು ಭೇಷಜಂ ಶನ್ನೋ ಅಸ್ತು ದ್ವಿಪದೇ ಶಂಚತುಷ್ಪದೇ. ಓಂ ಶಾಂತಿ ಶಾಂತಿ ಶಾಂತಿ. ಓಂ ಹಿರಣ್ಯವರ್ಣಾಂ ಹರಿಣೀಂ ಸುವರ್ಣರಜತಸ್ರಜಾಂ ಚಂದ್ರಾಂ ಹಿರಣ್ಮಯೀಂ ಲಕ್ಷ್ಮೀಂ ಜಾತವೇದೋ ಮಾವಹ ತಾಮ ಆವಹ ಜಾತವೇದೋ ಲಕ್ಷ್ಮೀಮನಪಗಾಮಿನೀಂ ಯಸ್ಯಾಂ ಹಿರಣ್ಯಂ ವಿಂದೇಯಂ ಧಾಮಶ್ವಂ ಪುರುಷಾನಹಂ ಅಶ್ವಪೂರ್ವಾಂ ರಥಮಧ್ಯಾಂ ಹಸ್ತಿನಾಥ ಪ್ರಬೋಧಿನೀಂ ಶ್ರಿಯಂ ದೇವೀಮುಪಹ್ವಯೇ ಶ್ರೀರ್ಮಾ ದೇವೀ ಜುಷತಾಂ. ತಾಂ ಸೋಸ್ಮಿತಾಂ ಹಿರಣ್ಯಪ್ರಾಕಾರಮಾರ್ದ್ರಾಂ ಜ್ವಲಂತೀಂ ತೃಪ್ತಾಂ ತರ್ಪಯಂತೀಂ ಪದ್ಮೇ ಸ್ಥಿತಾಂ ಪದ್ಮವರ್ಣಾಂ ತಾಮಿಹೋಪಹ್ವಯೇ ಶ್ರಿಯಂ. ಚಂದ್ರಾಂ ಪ್ರಭಾಸಾಯ ಶಶಾಜ್ವಲಂತೀಂ ಶ್ರಿಯಂ ಲೋಕೆ ದೇವಜುಷ್ಟಾಮುದಾರಾಂ ತಾಂ ಪದ್ಮಿನೀಮಿಂ ಶರಣಮಹಂ ಪ್ರಪದ್ಯೆ. ಲಕ್ಷ್ಮೀರ್ಮೇ ನಶ್ಯತಾಂ ತ್ವಾವೃಣೇ. ಆದಿತ್ಯವರ್ಣೇ ತಪಸೋಧಿಜಾತೋ ವನಸ್ಪತಿಸ್ತವ ವೃಕ್ಷೋತ ಬಿಲ್ವಃ ತಸ್ಯ ಫಲಾನಿ ತಪಸಾನುದಂತು ಮಾಯಾಂತರಾಯಾಶ್ಚ ಬಾಹ್ಯಾ ಅಲಕ್ಷ್ಮೀಃ उपैन्तु मां देवसखः कीर्तिश्च मणिना सह. प्रादुर्भूतोऽस्मि राष्ट्रेऽस्मिन् कीर्तिवृद्धिं ददातु मे. जुत्पिसामलां ज्येष्ठामलक्ष्मीं नाशयाम्यहम् अभूतिमसमृद्धिं च सर्वानिर्णद मे गृहात्. गन्धद्वारां दुरादर्शां नित्यपुष्टां करीषिणीम् ईश्वरीं सर्वभूतानां तामिहोपह्वये श्रियं. मनसः काममाकूतिं वाचः सत्यमशीमहि पशूनां रूपमन्यस्य मयि श्रीशयतामिषः. कर्दमेन प्रजाभूता मयि सम्भव कर्दम श्रियं वासय मे कुले मातरं पद्ममालिनीम्. आपसृजन्तु स्निग्धानि चिक्लीतवस मे गृहे निच देवीं मातरं श्रियं वासय मे कुले. आर्द्रामिः करणे वेष्टिं पिङ्गलां पद्ममालिनीं चन्द्रां हिरण्मयीं लक्ष्मीं जातवेदो महावह ताम आवह जातवेदो लक्ष्मीमनपगामिनीं यस्यां हिरण्यं विन्ध्येयं कावोदास्योऽश्वान्विन्देयं पुरुषानहं यश्च्युतिः प्रयतो भूत्वा जुहुयाधाज्यमन्वः. सिद्धलक्ष्मीर्मोक्षलक्ष्मी जयलक्ष्मी सरस्वती श्रीलक्ष्मीर्वरलक्ष्मीश्च प्रसन्ना भव सर्वदा। वराङ्कुशौपाशमभीतिमुद्रां करै वहन्तीं कमलासनस्तां बालार्ककोटिप्रतिभात्रिनेत्रां भजेऽहमाद्यां ಜಗದೀಶ್ವರಿಂ ತ್ವಾಂ. ಹೇಳು. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಲ ಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ತ್ರಿಕೋಡ ಉಸುಕೋಡ ದಶಾರಯುಗ್ಮಾಮನ್ವಸ್ತ್ರನಾಗದಳ ಷೋಡಶ ಪತ್ರಯುಕ್ತಂ ವೃತ್ತತ್ರಯಂಚ ಧರಣಿ ಸದನತ್ರಯಂಚ ಶ್ರೀಚಕ್ರರಾಜ ಉದಿತಃ ಪರದೇವತಾಯ ಶ್ರೀಚಕ್ರರಾಜನಿಲಯ ಶ್ರೀಮತ್ತ್ರಿಪುರಸುಂದರಿ ಶ್ರೀ ಶಿವಾ ಶಿವಶಕ್ತೈಕ್ಯರೂಪಿಣಿ ಲಲಿತಾಂಬಿಕಾ ಆವಾಹಿತ ಸರ್ವಾಭ್ಯೋ ದೇವತಾಭ್ಯೋ ನಮಃ. ವಿಶೇಷೇಣ ಶ್ರೀಚಕ್ರವಾಸಿನಿ ಶ್ರೀ ಲಲಿತಾ ಮಹಾತ್ರಿಪುರಸುಂದರಿ ರೂಪೇಣ ಶ್ರೀ ಅಂಬಾ ಭವಾನಿ ದೇವತಾಭ್ಯೋ ನಮಃ. ಅಮೃತೋಭಿಷೇಕೋಸ್ತು, ಮಾಣಿಕ್ಯೋಭಿಷೇಕೋಸ್ತು. ಶುದ್ಧೋದಕ ಸ್ನಾನಂ ಸಮರ್ಪಯಾಮಿ. ಶುದ್ಧೋದಕ ಸ್ನಾನಾನಂತರಂ ಯುವಂ ವಸ್ತ್ರಾಣಿ ಪೀವಸಾವಸಾತೆ ಯುವೋರಚ್ಛಿದ್ರಮಂತವೋಹ ಸರ್ಗಾಃ ಅವಾತಿರತಮೃತಾನಿ ವಿಶ್ವ ಆರುತೇನ ಮಿತ್ರ ವರುಣಾ ಸಚೇತೆ. ವಸ್ತ್ರಯುಗ್ಮಂ ಸಮರ್ಪಯಾಮಿ, ವಸ್ತ್ರಯುಗ್ಮಂ ಸಮರ್ಪಯಾಮಿ. ಗಂಧದ್ವಾರಾಂದುರಾದರ್ಶಾಂ ನಿತ್ಯಪುಷ್ಟಾಂ ಕರೀಷಿಣೀಂ ಈಶ್ವರೀಂ ಸರ್ವಭೂತಾನಾಂ ತಾಮಿಹೋಪಹ್ವಯೇಷ್ಯಂ. ದಿವ್ಯಚಂದನ ಪರಿಮಳಗಂಧಾಂ ಧಾರಯಾಮಿ. ಆಯನೀತೆ ಪರಾಯಣಿ ದುರ್ವಾರೋಹಂತು ಪುಷ್ಪಿಣೀಃ ಹೃದಾಶ್ಚ ಪುಂಡರೀಕಾಡಿ ಸಮುದ್ರಸ್ಯ ಗೃಹಾಯಿಮೆ. ಗಂಧಸ್ಯೋಪರಿ ಅಲಂಕರಣಾರ್ಥೆ ಅಕ್ಷತಾಣಿ ಸಮರ್ಪಯಾಮಿ. ಯೋಪಾಂ ಪುಷ್ಪಂ ಮೇಧಾ ಪದ ಯೋಪಾಂ ಪುಷ್ಪಂ ಮೇಧಾ ಪುಷ್ಪವಾನ್ ಪ್ರಜಾವಾನ್ ಪಶುಮಾನ್ ಭವತಿ. ಚಂದ್ರಮಾ ವಾ ಅಪಾಂ ಪುಷ್ಪಂ ಹಾಕಿದ್ರು ಸೇರಿ. ಯೋಪಾಂ ಪುಷ್ಪಂ ಮೇಧಾ ಪುಷ್ಪವಾನ್ ಪ್ರಜಾವಾನ್ ಪಶುಮಾನ್ ಭವತಿ. ದಿವ್ಯ ಪುಷ್ಪಮಾಲಿಕಾನಿ ಸಮರ್ಪಯಾಮಿ. ದಿವ್ಯ ಪುಷ್ಪಮಾಲಿಕಾನಿ ಬಮ್ಮ ಅರಿಶಿನ ಕುಂಕುಮ ಪೂಜೆ ಮಾಡಿ. ನೀವು ಕೂತ್ಕೊಳ್ಳಿ. ಹರಿದ್ರಾರಂಜಿತೆ ದೇವಿ ಸುಖ ಸೌ ಅರಿಶಿನ ಕೃಷ್ಣ ಫಸ್ಟ್ ಹರಿದ್ರಾರಂಜಿತೆ ದೇವಿ ಸುಖ ಸೌಭಾಗ್ಯದಾಯಿನಿ ಹರಿದ್ರಾಂತೆ ಪ್ರದಾಸ್ಯಾಮಿ. ಹೂವಿನ ಕೊಡಿ. ಹರಿದ್ರಾಂತೆ ಪ್ರದಾಸ್ಯಾಮಿ ಗೃಹಾಣ ತ್ರಿಪುರಾಂಬಿಕೆ. ಕವರ್ ಕೊಡಿ, ಕವರ್ ಅದು ಬೇಡ, ಅದು ಕೊಡಿ. ಹರಿದ್ರಾರಂಜಿತೆ ದೇವಿ ಸುಖ ಸೌಭಾಗ್ಯದಾಯಿನಿ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಕುಂಕುಮಚೂರ್ಣಂ ಸರ್ಪ್ಯಾಮಿ, ಕುಂಕುಮಚೂರ್ಣಂ ಸರ್ಪ್ಯಾಮಿ, ಸಿಂಧೂರಚೂರ್ಣಂ ಸರ್ಪ್ಯಾಮಿ. ಒಟ್ಟಿಗೆ ಹಾಕಿ ತಗೋ. ಸಮಸ್ತಮಂಗಳದ್ರವ್ಯಾಣಿ ಸಮರ್ಪಯಾಮಿ. ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಹೇ ಗೌರಿ ನಾರಾಯಣಿ ನಮೋಸ್ತುತಿ. ಹಾಕ್ಬಿಡು. ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ. ಕೂತ್ಕೊಬಿಟ್ಟ. ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಜಯ ನಾರಾಯಣಿ ನಮೋಸ್ತುತೆ. ಸರ್ವಾಭ್ಯೋ ದೇವತಾಭ್ಯೋ ನಮಃ. ವಿಶೇಷೇಣ ಶ್ರೀಚಕ್ರವಾಸಿನಿ ಶ್ರೀಲಲಿತಾ ಮಹಾತ್ರಿಪುರಸುಂದರಿ ರೂಪೇಣ ಶ್ರೀ ಅಂಬಾ ಭವಾನಿ ದೇವತಾಭ್ಯೋ ನಮಃ. ಪುಷ್ಪಮಾಲಿಕಾನಿ ಸಮರ್ಪಯಾಮಿ. ಅಥ ನಾಮ ಪೂಜಾಂಚ ಕರಿಷ್ಯೆ. ಓಂ ಅಥ ಶ್ರೀಚಕ್ರವಾಸಿನಿ ಶ್ರೀಲಲಿತಾ ಮಹಾತ್ರಿಪುರಸುಂದರಿ ದೇವತಾ ಪ್ರೀತ್ಯರ್ಥಂ. प्रत्यक्षदीपं दर्शयामि। धूपदीपानान्तरम् आचमनीयमाचमनीयं समर्पयामि। धूपदीपानन्तरम् आचमनीयमाचमनीयं समर्पयामि। आत्मनीयान्तरं परिमळपत्रपुष्पाणि समर्पयामि। निवेदनार्थम् विश्वामित्र ऋषिः सविता देवता देवी गायत्रीश्छन्दः प्राणायामे विनियोगः। ॐ सत्यं त्वर्षेण परिषिञ्चयामि कामधेनु स्मरामि तेन मुद्रां प्रदिश्य अमृतमस्तो अमृतोपस्तरणमसि स्वाहा। ॐ प्राणाय स्वाहा। ॐ अपानाय स्वाहा। ॐ यानाय स्वाहा। ॐ उदानाय स्वाहा। ॐ समानाय स्वाहा। ब्रह्मणे स्वाहा। चन्द्रमा मनसो जातः चक्षो सूर्यो जायत मुखादिन्द्रश्चग्निश्च प्राणाद्वायुरजायत। अन्नपूर्णा देवी वात्सल्य ಪರಿಪೂರ್ಣೆ ಜೀವಮಾತ್ರರಿಗನ್ನ ಬಿಡುವ ತಾಯೇ ಅನ್ನವನು ಮುಂದಿಟ್ಟು ಮುಗುಳೆ ಕೊಂಡೊಯ್ಯುತಿಹ ನೈವೇದ್ಯನೆಗೆ ಗೆಡದಲ್ತೆ ಪೇಳು ಆವಾಹಿತ ಸರ್ವಾಭ್ಯೋ ದೇವತಾಭ್ಯೋ ನಮಃ. ವಿಶೇಷೇಣ ಶ್ರೀಚಕ್ರವಾಸಿನಿ ಶ್ರೀಲಲಿತಾ ಮಹಾತ್ರಿಪುರ ಸುಂದರಿ ರೂಪೇಣ ಅಂಬಾ ಭವಾನಿ ದೇವತಾಭ್ಯೋ ನಮಃ. ದಿವ್ಯ ಕ್ಷೀರೋಪಹಾರ ನಿವೇದನಂ ನಿವೇದಯಾಮಿ. ಹಿರಣ್ಯಗರ್ಭಾಯ ನಮಃ. ಸುವರ್ಣಪುಷ್ಪದಕ್ಷಿಣಾಂ ಸಮರ್ಪಯಾಮಿ. ಸುವರ್ಣಪುಷ್ಪದಕ್ಷಿಣಾಂ ಸಮರ್ಪಯ. ನಿಂತ್ಕೊಳ್ಳಿ, ಮಂಗಳಾರತಿ ಮಾಡೋಣ. ಮಂಗಳಾನಿ ಭವಂತು. ಮಂಗಳ ನೀರಾಜನಂ. ಓಂ ಏಕದಂತಾಯ ವಿದ್ಮಹೆ ವಕ್ರತುಂಡಾಯ ಧೀಮಹಿ ತನ್ನೋ ದಂತಿ ಪ್ರಚೋದಯಾತು. ಓಂ ಶ್ರೀ ವಿಘ್ನೇಶ್ವರ ಸ್ವಾಮಿನೇ ನಮಃ. ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನೇ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಳಂ. ಓಂ ಮಹಾಲಕ್ಷ್ಮೀ ಚ ವಿದ್ಮಹೇ ವಿಷ್ಣುಪತ್ನಿ ಚ ಧೀಮಹಿ ತನ್ನೋ ಲಕ್ಷ್ಮೀ ಪ್ರಚೋದಯಾತು. ಬಿಂದು ತ್ರಿಕೋಣ ವಸುಕೋಣ ದಶಾರಯುಗ್ಮಾಂ ಮನ್ವತ್ರ ನಾಗದಳ ಷೋಡಶ ಪತ್ರಯುಕ್ತಂ ದುಸ್ತತ್ರಯಂಚ ಧರಣಿ ಸದನತ್ರಯಂಚ ಶ್ರೀಚಕ್ರರಾಜಬುದಿತ ಪರದೇವತಾಯ ಶ್ರೀಚಕ್ರರಾಜನಿಲಯ ಶ್ರೀಮತ್ತ್ರಿಪುರಸುಂದರಿ ಶ್ರೀ ಶಿವಾ ಶಿವಶಕ್ತೈಕ್ಯರೂಪಿಣಿ ಲಲಿತಾಂಬಿಕಾ ಆವಾಹಿತ ಸರ್ವಾಭ್ಯೋ ದೇವತಾಭ್ಯೋ ನಮಃ. ದಿವ್ಯದೀಪಂ ದರ್ಶಯಾಮಿ. ಧೂಪದೀಪಾನಾಂತರಂ ಆಚಮನೀಯಮಾಚಮನೀಯಂ ಸಮರ್ಪಯಾಮಿ. ಆಚಮನೀಯಾಂತರಂ ಪರಿಮಳಪತ್ರಪುಷ್ಪಾಣಿ ಸಮರ್ಪಯಾಮಿ. ರಕ್ಷಾಂ ಧಾರಯಾಮಿ. ಓಂ ರಾಜಾಧಿರಾಜಾಯ ಪ್ರಸಹ್ಯ ಸಾಹಿನೇ ನಮೋ ವಯಂ ವೈಶ್ರವಣಾಯ ಕುರ್ಮಹೆ ತ್ವಮೇಕಾಮಾನ್ ಕಾಮಕಾಮಾಯ ಮಹ್ಯಂ ಕಾಮೇಶ್ವರೋ ವೈಶ್ರವಣೋ ದದಾತು. ಕುಬೇರಾಯ ವೈಶ್ರವಣಾಯ ಮಹಾರಾಜಾಯ ನಮಃ. ಹಾಕ್ಬಿಡಿ. ಯೋ ವೇದಾದೌಸ್ತುರ ಪ್ರೋಕ್ತೋ ವೇದಾಂತೆ ಚ ಪ್ರತಿಷ್ಠಿತಃ ತಸ್ಯ ಪ್ರಕೃತಿಲೀನಸ್ಯ ಯಃ ಪರಸ್ವ ಮಹೇಶ್ವರಃ. ಬಂದ್ರೆ ಜೊತೆ ಹೇಳು. ನಮಸ್ತೇಸ್ತು ಮಹಾಮಾಯೆ ಶ್ರೀಪೀಠೆ ಸುರಪೂಜಿತೆ ಶಂಕುಚಕ್ರಗದಾಹಸ್ತೆ ಮಹಾಲಕ್ಷ್ಮೀ ನಮೋಸ್ತುತೆ. ನಮಸ್ತೆ ಗರುಡಾರೂಢೆ ಕೋಲಾಸುರಭಯಂಕರಿ ಸರ್ವಪಾಪಹರೇ ದೇವಿ ಮಹಾಲಕ್ಷ್ಮೀ ಸರ್ವಜ್ಞೆ ಸರ್ವವರದೆ ಸರ್ವದುಷ್ಟಭಯಂಕರಿ ಸರ್ವದುಃಖಹರೇ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಸಿದ್ಧಿಬುದ್ಧಿಪ್ರದೇ ದೇವಿ ಬುದ್ಧಿಮುಕ್ತಿಪ್ರದಾಯಿನಿ ಮಂತ್ರಮೂರ್ತೆ ಸದಾ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಆದ್ಯಂತರಹಿತೆ ದೇವಿ ಆದ್ಯಶಕ್ತಿ ಮಹೇಶ್ವರಿ ಯೋಗಾಗ್ನೇ ಯೋಗ ಸಂಭೂತೆ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಸ್ಥೂಲ ಸೂಕ್ಷ್ಮ ಮಹಾರೌದ್ರೆ ಮಹಾಶಕ್ತಿ ಮಹೋದರೆ ಮಹಾಪಾಪಹರೇ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಪದ್ಮಾಸನಸ್ಥಿತೆ ದೇವಿ ಪರಬ್ರಹ್ಮಸ್ವರೂಪಿಣಿ ಪರಮೇಶಿ ಜಗನ್ಮಾತಾ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಶ್ವೇತಾಂಬರಧರೆ ದೇವಿ ನಾನಾಲಂಕಾರಭೂಷಿತೆ ಜಗಸ್ಥಿತೆ ಜಗನ್ಮಾತಾ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಮಹಾಲಕ್ಷ್ಮಾಷ್ಟಕಸ್ತೋತ್ರಂ. यः पठेत् भक्तिमान्यरः सर्वसिद्धिममाप्योति राज्यं प्राप्नोति सर्वदा। एककाले पठे नित्यं महापापविनाशनम्। द्विकालं यः पठे नित्यं धनधान्यसमन्वितः। त्रिकालं यः पठे नित्यं महाशत्रुविनाशनं। महालक्ष्मीर्भवे नित्यं प्रसन्नवरदा शुभौ। ॐ अमृतहस्ताय विद्महे महाशक्तिनेत्राय धीमहि तन्नो अप्पाजि प्रचोदयातु। ॐ सुवर्णवृष्टिं कुरु मे गृहे श्रीः, सुधान्यवृद्धिं कुरु मे गृहे श्रीः, कल्याणवृद्धिं कुरु मे गृहे श्रीः, विभूतिवृद्धिं कुरु मे गृहे श्रीः, सुवर्णवृष्टिं कुरु मे गृहे श्रीः, सुधान्यवृद्धिं कुरु मे गृहे श्रीः, कल्याणवृद्धिं कुरु मे गृहे श्रीः, विभूतिवृद्धिं कुरु मे गृहे श्रीः। अम्मा सुवर्णवृष्टिं कुरु मे गृहे श्रीः, सुधान्यवृद्धिं कुरु मे गृहे श्रीः, कल्याणवृद्धिं कुरु मे गृहे श्रीः, विभूतिवृद्धिं कुरु मे गृहे श्रीः। लोका समस्ता सुखिनो भवन्तु, लोका समस्ता सुखिनो भवन्तु, लोका समस्ता सुखिनो भवन्तु, समस्त सन्मङ्गलानि भवन्तु। ॐ शान्ति शान्ति शान्तिः। हरिः ॐ तत्सत्। सर्वं श्री जगदम्बार्पणमस्तु। सर्वं श्री गुरुचरणार्पणमस्तु। शरणं मम तस्मात् कारुण्यभावेन रक्ष रक्षो महेश्वरी, रक्ष रक्षो जगदीश्वरी। प्रदक्षिणनमस्कारां समर्पयामि, मनसोभीष्ट प्रार्थनां समर्पयामि, पुनः पूजां च करिष्ये। पूजां ते चित्रं समर्पयामि, चामरं समर्पयामि, आन्दोलिकां समर्पयामि, अश्वारोहण गजारोहणं समर्पयामि, वेदपारायणं समर्पयामि, समस्त राजोपचार भक्त्योपचार शक्त्योपचार पूजा समर्पयामि, नमस्करोमि। यस्य मृत्याचनामुक्तं तपपूजा क्रियादिशो नूनं सम्पूर्णतां याति सन्ध्यो वन्देतमुच्यतं। मन्त्रहीनं क्रियाहीनं भक्तिहीनं जनार्दन, यत्कृतं तु मया सन्ध्या परिपूर्णतदस्तु मे। अनेन देवदेवोत्तमदेवता सार्वभौमाखिलाण्डकोटि ब्रह्माण्डनायक ऋषिगण पूजित लक्ष्मी समेत श्री वेङ्कटरमण स्वामी देवता विशेषेण श्रीचक्रवासिनि श्रीललिता महात्रिपुरसुन्दरी रूपेण अम्बा भवानी देवता पूजा विधानेन भगवान् सर्वात्मिकः सर्वं श्री वासुदेवार्पणमस्तु। मध्ये तन्त्रमन्त्रतन्त्रस्वर अक्षरपदवृत्त वर्णलोपन्यूनातिरिक्तदोषप्रायश्चित्तार्थं नामत्रय महामन्त्रजपं करिष्ये। ओम अच्युताय नमः अनन्ताय नमः गोविन्दाय नमः, अच्युताय नमः अनन्ताय नमः गोविन्दाय नमः, अच्युताय नमः अनन्ताय नमः गोविन्दाय नमः, अच्युतानन्त गोविन्देभ्यो नमः। ಹೇಳು ಬಂದ್ರೆ, ಕಾಯೇನ ವಾಚ ಮನಸೇಂದ್ರಿಯೈರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತೇ ಸ್ವಭಾವಾತ್ ಕರೋಮಿ ಯದ್ಯತ್ ಸಕಲಂ ಪರಸ್ಮೈ ನಾರಾಯಣ ಇತಿ ಸಮರ್ಪಯಾಮಿ. ಹರಿಃ ಓಂ ತತ್ಸತ್. ಶ್ರೀಕೃಷ್ಣಾರ್ಪಣಮಸ್ತು. ಸರ್ವಂ ಶ್ರೀ ಜಗದಂಬಾರ್ಪಣಮಸ್ತು. ಸರ್ವಂ ಶ್ರೀ ಗುರುಚರಣಾರ್ಪಣಮಸ್ತು. ನಿನ್ನೊಲುಮೆ ನಮಗಿರಲಿ ಅಮ್ಮ, ಕೈ ಹಿಡಿದು ನೀ ನಡೆಸುಬಾಮ್ಮ. ನಿನ್ನೊಲುಮೆ ನಮಗಿರಲಿ ಅಮ್ಮ, ಕೈ ಹಿಡಿದು ನೀ ನಡೆಸುಬಾಮ್ಮ. ದಾನುರಿದು ಜಗಕ್ಕೆಲ್ಲ ಜ್ಯೋತಿಯನು ನೀಡುವ ದೀಪದೊಳು ನೀ ಎನ್ನ ಅನುಗೊಳಿಸು ಅಮ್ಮ. ಕಾನನದ ಸುಮವೊಂದು ಸೌರಭವ ತಾಸೂಸಿ ಸಫಲತೆಯ ಪಡೆವಂತೆ ಮಾಡೆನ್ನ ಅಮ್ಮ. ಸಿರಿಯು ಸಂಪದ ಬೇಡ, ಯಾವ ವೈಭವ ಬೇಡ. ಸಿರಿಯು ಸಂಪದ ಬೇಡ, ಯಾವ ವೈಭವ ಬೇಡ. ನಿನ್ನ ಕರುಣೆಯು ಒಂದೇ ಸಾಕೆ ಮಗೆ ಅಮ್ಮ. ನಿನ್ನೊಲುಮೆ ನಮಗಿರಲಿ ಅಮ್ಮ. ಕೈ ಹಿಡಿದು ನೀ ನಡೆಸುವ. ನಿನ್ನ ಈ ಮಕ್ಕಳನ್ನು ಪ್ರೇಮದಲ್ಲಿ ನೀನೋಡು, ಈ ಮನೆಯು ಎಂದೆಂದು ನಗುವಂತೆ ನೀ ಮಾಡು. ನಿನ್ನ ಈ ಮಕ್ಕಳನ್ನು ಪ್ರೇಮದಲ್ಲಿ ನೀನೋಡು, ಈ ಮನೆಯು ಎಂದೆಂದು ನಗುವಂತೆ ನೀ ಮಾಡು. ನಂಬಿದರೆ ಭಯವಿಲ್ಲ, ನಂಬದಿರೆ ಬಾಳಿಲ್ಲ. ಅಂಬಿಗಳೇ ನೀ ನಡೆಸು ಈ ಬಾಳ ನೌಕೆ. ಯಾವ ನೋವೇ ಬರಲಿ ಎದೆಗುಂದದಿರಲಿ, ಯಾವ ನೋವೇ ಬರಲಿ ಎದೆಗುಂದದಿರಲಿ. ಸತ್ಯ ಮಾರ್ಗದಿ ನಡೆವ ಶಕ್ತಿ ಕೊಡು ಅಮ್ಮ, ನಿನ್ನುರುವೆ ನಮಗಿರಲಿ ಅಮ್ಮ. ಕೈ ಹಿಡಿದು ನೀ ನಡೆಸು ಬಾಮ್ಮ, ನಿನ್ನೊಲುಮೆ ನಮಗಿರಲಿ ಅಮ್ಮ. ಕೈ ಹಿಡಿದು ನೀ ನಡೆಸು ಬಾಮ್ಮ. ಓಂ ಅಕಾಲ ಮೃತ್ಯುಹರಣಂ ಸರ್ವವ್ಯಾಧಿ ನಿವಾರಣಂ ಸಮಸ್ತ ದುರಿತೋಪಶಯನಂ ಜಗನ್ಮಾತಾ ಪಾದೋದಕಂ ಪಾವನಂ ಶುಭಂ ಶರೀರೇ ಝರ್ಜರೀಭೂತೆ ವ್ಯಾಧಿಗ್ರಸ್ತೆ ಕಳೇವರೆ ಔಷಧಿಂ ಜಾಹ್ನವೀತೋಯಂ ವೈದ್ಯೋ ನಾರಾಯಣೋ ಹರಿಃ. ಅಕಾಲ ಮೃತ್ಯುಹರಣಂ ಸರ್ವವ್ಯಾಧಿ ನಿವಾರಣಂ ಸಮಸ್ತ ದುರಿತೋಪಶಯನಂ ಜಗನ್ಮಾತಾ ಪಾದೋದಕಂ ಪಾವನಂ ಕ್ಯಾಪ್ ತೆಗಿದೆ, ಕನ್ನಡಕ ತೆಗಿದೆ. ಅಕಾಲ ದುಷ್ಟವೀತಿ ಮಹಾವೀತಿ ಕನ್ನಡ ನೋಡಿ. ದುಷ್ಟವೀತಿ ಮಹಾವೀತಿ ದುರ್ಗಾದೇವಿ ದೇವತಾ ಅಕಾಲ ಮೃತ್ಯುಹರಣಂ ಸರ್ವವ್ಯಾಧಿ ನಿವಾರಣಂ ಸಮಸ್ತ ದುರಿತೋಪಶಯನಂ ಅಕಾಲ ಮೃತ್ಯುಹರಣಂ ಸರ್ವವ್ಯಾಧಿ ನೋಡಿ ಈಗೆಲ್ಲ ನೋಡು. ಅಕಾಲ ಮೃತ್ಯುಹರಣಂ ಸರ್ವವ್ಯಾಧಿ ನಿವಾರಣಂ ಸಮಸ್ತ ದುರಿತೋಪಶಯನಂ ಇಲ್ಲ ಬಿಡು. ದುಷ್ಟವೀತಿ ಮಹಾವೀತಿ ಭಂಜನಾಯ ದುರ್ಗಾದೇವಿ ದೇವತಾಭ್ಯೋ ನಮಃ. ತೀರ್ಥ ಕೊಟ್ಟು ಹೊರಡ್ತೀನಿ. ತೀರ್ಥ ಕೊಡು. ಈಗ ಬಂದಿದ್ದ? ಆಮೇಲೆ ನಮಸ್ಕಾರ ಮಾಡಿ ಅಲ್ಲ. ಈಗ ಬಂದವರೇ. ಅಮ್ಮ ಅಮ್ಮ ಎಂದು ಕರೆಯುತ್ತೀನಮ್ಮ, ಕರಕರೆದೆಂದೆನದೆ ಓಡಿ ಬಾರಮ್ಮ, ಓಡಿ ಬಾರಮ್ಮ. ಅಮ್ಮ ಅಮ್ಮ ಎಂದು ಕರೆಯುತ್ತೀನಮ್ಮ, ಕರಕರೆದೆಂದೆನದೆ ಓಡಿ ಬಾರಮ್ಮ, ಓಡಿ ಬಾರಮ್ಮ. ಯಾರ ದೋಷಗಳೆಷ್ಟು ನನಗೇಕೆ ಬೇಕು, ಯಾರ ದೋಷಗಳೆಷ್ಟು ನನಗೇಕೆ ಬೇಕು, ನನ್ನ ದೋಷವ ತಿದ್ದಿ ಮೀಸಲದು ಬೇಕು. ಅಮ್ಮ ಎಲ್ಲ ಕುತ್ಕೊಳ್ಳಿ. ಕರೆಯುತ್ತೀರಮ್ಮ, ಕರಕರೆದೆಂದೆನದೆ ಓಡಿ ಬಾರಮ್ಮ. ಕೈ ತೊಳೆದಿದೆಯಲ್ಲ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಶ್ರೀ ಲಲಿತಾ ಮಹಾತ್ರಿಪುರಸುಂದರಿ ದೇವತಾಭ್ಯೋ ನಮಃ. ಸ್ವಸ್ಥಾನಂ. ಅಮ್ಮ ಅಮ್ಮ ಎಂದು ಕರೆಯುತ್ತೀರಮ್ಮ, ಕರಕರೆದೆಂದೆನದೆ ಓಡಿ ಬಾ ಕರೆಯುತ್ತೀರಮ್ಮ, ಕರಕರೆದೆಂದೆನದೆ ಓಡಿ ಬಾರಮ್ಮ, ಓಡಿ ಬಾರಮ್ಮ. ನಮೋ ಗೌರಿ ನಾರಾಯಣಿ ಶ್ರೀ ದುರ್ಗಾ ಮಾಯೆ, ನಮೋ ಗೌರಿ ನಾರಾಯಣಿ ಶ್ರೀ ದುರ್ಗಾ ಮಾಯೆ, ನಿನ್ನ ಕೃಪೆಯಿಲ್ಲದಿರಲು ತಾಯಿ, ಕಾವಲಾರು ತಾಯಿ. ನಮೋ ಗೌರಿ ನಾರಾಯಣಿ ಶ್ರೀ ದುರ್ಗಾ ಮಾಯಿ, ನಿನ್ನಯ ಕೃಪೆಯಿಲ್ಲದಿರಲು ಕಾವಲಾರು ತಾಯಿ, ನಿನ್ನಯ ಕೃಪೆಯಿಲ್ಲದಿರಲು ಕಾವಲಾರು ತಾಯಿ, ತಾಯಿ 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 ತಾಯಿ. अमृतहस्ताय विद्महे महाशक्तिनेत्राय धीमहि तन्नो अप्पाजि प्रचोदयात्। ॐ सुवर्णदृष्टिं कुरु मे गृहे श्री, सुधान्यवृद्धिं कुरु मे गृहे श्री, कल्याणवृद्धिं कुरु मे गृहे श्री, विभूतिवृद्धिं कुरु मे गृहे श्री, सुवर्णवृष्टिं कुरु मे गृहे श्री, सुधान्यवृद्धिं कुरु मे गृहे श्री, कल्याणवृद्धिं कुरु मे गृहे श्री, विभूतिवृद्धिं कुरु मे गृहे श्री। श्रीः।